ଏ, ହେଟା କାର ଘରର ବୁଆ ସେନ ଗୋ, ହେଟା କାର ଘରର ବୁଆ ସେନ? କେନ୍ଟା କାର ଘରର ବୁଆ ସେନ? କେନ୍ଟା? ହଏ। ଆଗୋ ତୁମର ସାଙ୍ଗେ ହେ ଯମୁନା ଘାଟକେ ଯାଇଥିଲେ ଯେନ ପାଏନ୍। ହଁ, ହଁ। ଆଗୋ ତୁମର ସାଙ୍ଗେ ହେ ଯମୁନା ଘାଟକେ ଯାଇଥିଲେ ଯେନ ପାଏନ୍। ଆଗୋ ତୁମର ସାଙ୍ଗେ ହେ ଯମୁନା ଘାଟକେ ଯାଇଥିଲେ ଯେନ ପାଏନ୍। ହେଟା କାର ଘରର ବୁଆ ସେନ ଗୋ, ହେଟା କାର ଘରର ବୁଆ ସେନ, ହେଟା କାର ଘରର ବୁଆ ସେନ ଗୋ, ହେଟା କାର ଘରର ବୁଆ ସେନ? ତଥାପି ଜାନି ନାଇଁ ପାରଲ? ନାଇଁ ଗୋ। ଆଁ? ତୁମର ଆଘେ ଆଘେ ଯାଉଥାନ୍ ଆରୁ। ଆଗୋ ଗୁଡ଼େ ପିନ୍ଧିଥିଲା ପାଞ୍ଜଲ ସାରେ, ବେକେ ପିନ୍ଧିଥିଲା ଚେନ୍। ହଁ। ଆଗୋ ଗୁଡ଼େ ପିନ୍ଧିଥିଲା ପାଞ୍ଜଲ ସାରେ, ବେକେ ପିନ୍ଧିଥିଲା ଚେନ୍। ହେଟା କାର ଘରର ବୁଆ ସେନ ଗୋ, ଦୁତି କାର ଘରର ବୁଆ ସେନ? କାର ଘର ବୁଆ ସେନ ବୋଲଛ? ହଁ, ହଁ, ହଁ। ହେ ଘର ବୁଆ ସେନ ଗୋ। କେନ୍ ଘର? ହେ ଆମର ଅର୍ଗାନ ବାଲା ଘର ତାକର। ତାର ମା ବୋଲଛ? ତାର ମା। ହେ ଅର୍ଗାନ ବାଲା ତାର ମା? ହଏ, ହେ ପୁଟକିଟା। ହଁ, ମା, ରାଜେଶ୍ୱର ମା। ହଏ। ନାଇଁ ଗୋ ଦୁତି, ହଁ। ହେନ୍ତା ନାଇଁ, ସମୟ ବିତି ଗଲା ନା, ମୋର ଶ୍ରୋତା ବନ୍ଧୁ ମାନେ ଅପେକ୍ଷାରେ ଅଛନ୍, ହଏ ଗୋ। ସୁନ୍ଦର ସୁନ୍ଦର ପ୍ରଶ୍ନ ଉତ୍ତର ଶୁଣବାର ଲାଗି। ହଏ ଗୋ। ହେଁ, ତମେ ଟିକେ ଜଲଦି ବରାତ ଲାଗି। ଯେ ଗୁଟେ କଥା। କାଣା? ଆନି ତ ଦେଇଯିମି ନା ଗୋ, ମୁଇଁ କାଣା ନାଇଁ ବୋଲୁଛେ ନା ଗୋ ଦାଦା। ଯେ ଶୁନ ତ, ମତେ କାଁ କାଣା ଦେଇଛି ତ କାଁ ବୋଲୁଥିନି? ଟଙ୍କା 5000 ଦେବ। ହଁ। ଦେବ ତ? ଗ୍ୟାରେଣ୍ଟି। 10,000 ଦେବ। କେତେ ହଜାର? 10,000। 10, 10, 10,000 ପରେ ଦେବେ ମା। ଆଜ୍ଞା ମାନେ ପ୍ରଶ୍ନଟେ କରିଛନ୍। ବିଧବାକୁ ଚିହ୍ନି ହୁଏ, କିନ୍ତୁ ସ୍ତ୍ରୀ ନଥିବା ପୁରୁଷକୁ କିପରି ଚିହ୍ନିବା? ବାବୁ, ଆଜିକାଲି ବିଧବାକୁ ମଧ୍ୟ ଚିହ୍ନି ନାଇଁ ହୁଏ ଆଜ୍ଞା, ସଧବାକୁ ମଧ୍ୟ ବି ଚିହ୍ନି ନାଇଁ ହୁଏ। ବାବୁରେ, ବିଧବା, ଧବ ବୋଲନ୍ତେ ଆଜ୍ଞା ପତି, ଧବ ବୋଲନ୍ତେ ପତି, ଯାହାର ପତି ନାଇଁ ତାହାକେ ବିଧବା, ବୁଝିଲ? ଯାହାର ଧବ ନାଇଁ, ଯାହାର ପତି ନାଇଁ, ତାହାକେ ବିଧବା। ଧବ ବୋଲନ୍ତେ ପତି, ଯାହାର ପତି ନାଇଁ ତାହାକେ ବିଧବା, ଏବଂ ଯାହାର ପତି ଅଛେ ସଧବା। ବାବୁରେ, ପତ୍ନୀ ସହିତ ପତି ଥିଲେ ତାହାକେ ସଧବା କୁହାଯାଏ। ତେଣୁକରି ଆଜ୍ଞା, ଯଦି ବିଧବାକେ ଚିହ୍ନି ପାରସନ୍ ଯେ ବିଧବା ନାରୀ ହେଲେ କାଣା ହେସି, ତାର ଶଙ୍ଖା ନାଇଁ ଥାଏ, ତାର ଚୁଡ଼ି ନାଇଁ ଥାଏ, ତାହାକେ ତେଣୁକରି ତାହାକେ ଜାନମା ଯେ ସେ ତାର ମାନେ ବିଧବା ବୋଲିକରି। ହେଲେ ଆଜ୍ଞା ମାନେ ସଧବାକେ ମଧ୍ୟ ବି ଚିହ୍ନି ନାଇଁ ହେବାର ଆଜିକାଲି। ଆଜିକାଲି ସିନ୍ଦୁର ନାଇଁ ମାଖବାର, ଶାଢ଼ୀ ନାଇଁ ପିନ୍ଧବାର, ଶଙ୍ଖା ନାଇଁ ପିନ୍ଧବାର, ପେଣ୍ଟ ସାର୍ଟ ପିନ୍ଧିକି ଯାଉଛନ୍, ହେତାକୁ କେନ୍ତା ଚିହ୍ନି ପାରମା ବିହା ହେଲାନ କି ନାଇଁ ହେଲାନ ବୋଲିକରି? ତ ତେଣୁକରି ଠିକ୍ କଥା, କିନ୍ତୁ ଇ ପ୍ରଶ୍ନର ଉତ୍ତର ଆଜ୍ଞା ମତେ ଯିଏ ବି କହିଦେବା, ମୁଇଁ ତ ନାଇଁ ଜାନି, ନାଇଁ ଜାନି, ମୁଇଁ ତାହାକେ ଗୁରୁ କରମି ଆଜ୍ଞା। କାହିଁକି ବିଧବା ନାରୀକୁ ଚିହ୍ନି ହୁଏ ଠିକ୍ କଥା, କିନ୍ତୁ ପତ୍ନୀ ନାଇଁ ଥିବାର ପୁରୁଷଟାକେ କେନ୍ତା କରି ଚିହ୍ନମା? କେତେବେଳେ ଚିହ୍ନି ନାଇଁ ପାରନ୍ ଆଜ୍ଞା ବାବୁ, କେତେବେଳେ ଚିହ୍ନି ନାଇଁ ପାରନ୍। ହେଁ? ହେଲେ ଆମର ଗୁରୁ ପଣ୍ଡା ଆଜ୍ଞା ଗୁଟେ କହୁଥିଲେ ଗାଇସିଲେଟର। କାଁ ବୋଇଲେ? ହେଁ? କାଁ ବୋଇଲେ? ଯେନ୍ଟା ଦେଖି ନାଇଁ ହୁଏ। ବାବରେ, ସ୍ୱାମୀର ଯେ ନାରୀ ଯେବେ ଆର୍ ସ୍ୱର୍ଗପୁର ଯାଏ, ଆର୍ ସ୍ୱାମୀର କପାଳେ ଧନ ଧନ ଏକ ରେଖା ପଡ଼େ। ବାବରେ, ସେ ରେଖାକୁ ଯେ ଚିହ୍ନିବ, ବାବରେ, ସେ ରେଖାକୁ ଯେ ଚିହ୍ନିବ, ସେ ତ ହେବ ବ୍ରହ୍ମଜ୍ଞାନୀ। ଆର୍ ଜାଣିବ ତାହାର ସଙ୍ଗେ ନାହିଁ ତାର ପତ୍ନୀ। ତାପରେ ଯେତେବେଳେ ସ୍ତ୍ରୀ ମରିଯାଏ, ହଁ। ସ୍ୱାମୀର କପାଳରେ ଏକ ଗୁଟେ ରେଖା ଗାରଟେ ବାବରେ ପଡ଼ିଯାଏ। ହେଁ? କାହିଁ ଲାଗି ବିଧାତା ଲେଖନ, ବାବରେ, ସେ ରାଣ୍ଡ ଯୋଗ ଏବଂ ବାବରେ ତାପରେ ଯାହାର ସ୍ତ୍ରୀ ଯଦି ନାଶ ଯାଏ, ସେଇ ଯୋଗ ବି ବାବରେ ପୁରୁଷକେ ବି ପଡ଼େ ଏବଂ ନାରୀକେ ବି ପଡ଼େ। ତ ଯଦି ଯାହାର ନାରୀ ବାବରେ ମୃତ୍ୟୁ ହେଇଯାଉଛେ, ତାର କପାଳର ଲେଖରେ ଗୁଟେ ଗାର ପଡ଼ି ଯାଏସି। ଆଚ୍ଛା। ସେଟା ବ୍ରହ୍ମଜ୍ଞାନୀ ମାନେ ଚିହ୍ନି ପାରସନ୍, ଆର୍ ସେ ବ୍ରହ୍ମଜ୍ଞାନୀ ଚିହ୍ନି ପାରସନ୍ ଯାହାର ବାବରେ କାହାର ପତ୍ନୀ ଅଛେ ଆର୍ କାହାର ପତ୍ନୀ ନାଇଁ। ବୁଝିପାରୁଛ? ତ ତ ତେଣୁକରି ଇଟା ଆମର ଗୁରୁ ପଣ୍ଡା ଆଜ୍ଞା, ଆମର ଗାଇସିଲେଟର ପଣ୍ଡା ଆଜ୍ଞା, ମାଷ୍ଟର ଆଜ୍ଞା, ସେ ଇ କଥାଟା ମତେ କହିଥିଲେ। କିନ୍ତୁ ଆର୍ ଅନ୍ୟ କୌଣସି ପ୍ରକାର କଥା ମୁଇଁ ଜାନି ନାଇଁ। ଯେନ୍ତା ନାରୀକେ ଦେଖିଲେ ଜାନି ପାରମା, ହେନ୍ତା ପୁରୁଷଟାକେ ଦେଖିଦେଲେ ଆଜ୍ଞା କେତେବେଳେ ବି ଜାନି ନା ହୁଏ, ମୋର ମୂର୍ଖ ବୁଦ୍ଧିରେ। ସେ ଯାହା ବି ହଉ ମୋର ଧନ। ଆଜ୍ଞା, ମୁଁ କିଛି ପୁରସ୍କାର ଦେଇଛନ୍, ଭଗବାନ ତାଙ୍କର ସର୍ବମଙ୍ଗଳମୟ କରନ୍ତୁ। ବୋଲାନ୍ ଦେଖବାର। ହରି ବୋଲ। ଦେଖବାର ଯେ ମୋର ଶ୍ରୋତା ବନ୍ଧୁ ମାନେ ଟିକେ ଅପେକ୍ଷାରେ ଥାନ, ସୁନ୍ଦର ସୁନ୍ଦର ପ୍ରଶ୍ନ ଉତ୍ତର କରମୁ। ମୋର ଦୂତୀକେ ଯଦି ଖାଲି ମୋର ଦୂତୀକେ ତମେ ମନେଇ ପାର, ମୁଇଁ ତ ମନାଲି ନ। ମୋର ଦୂତୀ ଯାଇକରି ଜଲଦି କରି ମତେ ଖାଲି ଆନି ଦଉନ ମୋର ରାଧା ମାଇକେ, ନା ଗୋ ଧନୁ। ଆନି ଦେଇଯିମି ଗୋ ବା। ଯା। ଯେ ତମେ କେନେ ଥିବ ଜାନିଛ? କେନେ ଥିମି? ହେ କଦମ ଗଛ ଉପରେ ଥିବ। ନାଇଁ, ମୁଇଁ ମଠ ଭିତରକେ ଯାଉଛେ। ହେ ମଠ ଭିତରେ ନାଇଁ ଯିବ ଗୋ। ହେନେ କେତେ କେତେ ଲୋକ ଥିବେ, କେ କାହାକେ ଚିହ୍ନି ନାଇଁ ପାରନ। ନାଇଁ, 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 ନାଇଁ। ହେନକେ ଯଦି ଯିବ ବୋଲେ ମୁଇଁ ଆଇଲା ବେଲେ ଫିର୍ ନାଇଁ ଚିହ୍ନି ପାରଲ। କୀର୍ତ୍ତନ ହଉଛେ, ଆମର ସେ ଭଉଣୀ ମାନଙ୍କର କୀର୍ତ୍ତନ ହଉଛେ। ହଁ। ମୁଇଁ କୀର୍ତ୍ତନ ଦେଖଲା ଭଳିଆ ମୁଇଁ ଥିମି ହେନେ। ହଁ, ହଁ, ଯା, ଯା, ଯା। କୀର୍ତ୍ତନ ଦେଖଲା ବାହାନା ଥିମି। ହଁ, ହେନେ ଥିବ। ଆର୍ ମୋର ମୟୂର ଚୂଳକେ ଦେଖିଲେ ହେନେ ବଇଛନ୍ ବୋଲି ଜାନବ। ହଁ, ହଁ, ଠିକ ଅଛେ ଗୋ ବା। ଯଦି ନାଇଁ ହେବା ନାଇଁ କାଁ? ହଁ। ସଲିଡ ତାଙ୍କର ନମ୍ବର ଟିକେ ହେଲା। ନମ୍ବର ଆନମି। ଠିକ ଅଛେ। ନାହେଲେ ମୋର ନମ୍ବର ଦେଇଦେବ। ନାଇଁ, ନାଇଁ। ହଁ। କଲ୍ କରମି। ତାହେଲେ ଯାଉଛେ ଗୋ ବା। ମା ତହୁଁ ଦୂତିକା ସତର ଚଲିଲେ। ଚନ୍ଦ୍ରସେନପୁରେ ପ୍ରବେଶ ହେଲେ, ପ୍ରବେଶ ହେଲେ, ପ୍ରବେଶ ହେଲେ। ମାମୁଁ ଗୋ, ପିଲା ଗୋ, ଟିକେ ଉଠବ କେଁ ବୋଲୁଛେଁ। ମାମୁଁ ଗୋ, ଆର୍ ଫେନ୍ସି ଥି ଥିନା ବଲି, ଆର୍ ବାବୁ ଗୋ।